केन्द्रापड़ा सदर थाना बारिमूल पंचायत ऑफिस निकटरू जणे महिलांकर मृतदेह उद्धार करा जायछि। मृत महिला स्थानीय उस्तपुर गांवर पार्वती हेम्ब्रम। गतकाली पार्वती काम करबाकु जाई आउ घरकु फेरि नथिले। परिवार लोके विभिन्न स्थानरे खोजाखोजि करबा परे तांकर खबर किछि मिलि नथिला। आज पंचायत ऑफिस निकटरू तांकर मृतदेह मिलिछि। मृत्युर कारण किंतु स्पष्ट होइनि। सदर पुलिस घटनास्थलरे पहुँचि मृतदेह जबत करी तदंत आरंभ करिछि। ସେ କାମକୁ ଆସିଥିଲେ ଇଏ ତାପରେ ଘର ବାଧିଲେ ନା କ'ଣ 10ଟା ବେଳେ ଫେରି ଯାଇଥିଲା। ତାପରେ ଘରେ ମୁଁ ବି ନଥିଲି, ବାପା ବି ନାହାନ୍ତି ଘରେ, ଭଦ୍ରକ କାମ କରି ଯାଇଛନ୍ତି। ତାପରେ ଭାବିଲି ବୋଧେ ଇଏ ଘରକୁ ପହଞ୍ଚି ନାହାନ୍ତି। ତାପରେ ଭାବିଲି ବୋଧେ କାମରେ ତ ଡେରି ହୁଏ ଆଉ ଶୀଘ୍ର ଯେବେ ସରିଯାଏ। ତାପରେ ଇଏ ରାତିରେ ଆସିଲି ଖୋଜିବାକୁ 10:30 ବେଳକୁ ଖୋଜିଲି ପାଇଲିନି। ଭାବିଲି ବୋଧେ କୁଆଡ଼େ ଥିବ, ନା ମାମୁଁ ଘରକୁ ପଳାଇ ଯାଇଥିବ। ତାପରେ ସକାଳେ ଦେଖିଲେ ଆଙ୍କ ଘର ଲୋକ ଯାଇକି କହୁଛନ୍ତି ସେଠି ସ୍ତ୍ରୀ ପଡ଼ିଛି। ଦେଖିଲା ଆସିଲା ବେଳକୁ ମୁଁ ମା ଆଉ